ကောက်ရိတ်မြောက်ရိဘက်တွေကိုခင်းစခန်းတွေခင်းစကိတ်တွေစစ်စေးရေးပန်းပြပြီးငွေကောက်တာကဂိတ်တွေပုံများလာတယ်အဲ့တော့ကျွန်တော်တို့လိုမြောက်ရိနဲ့အပေါ်အောက်ကားဆွဲစားတွေလူတွေအစင်မပြေဘူးခီးရီတဲကမောင်းနေသူကပြောသည်ဟန်အမျိုးတို့ခီးသွားခဲ့သည်မြောက်ရိမြို့ခံကုန်းတဲ့တအူးကဒီဒေတာခံတွေလည်းတွားလာရရမလွယ်ဘူးပတ်စံပေးမှလမ်းသွားလို့ရတယ်လို့ဖြစ်နေတယ်အခုဆိုဂိတ်တွေကအကျန်းဖက်စစ်ကောင်
ုဆောင်လာသည့်တပြိုင်နက်ငွေကြေးကောက်ခံသည့်ကိန်းများလည်းပိုတိုးလာသည်ဟုခရီးသည်ကမောင်းနှင်သူတဦးကယခုလိုပြောသည်လက်ရှိအကြမ်းဖက်စစ်ကောင်စီတပ်နှင့်စစ်ရေးလုံခြုံရေးပူးပေါင်းဆောင်ရွက်နေကြသည့်ကရင်နယ်ခြားဆောင်တပ်အပါအဝင်ကရင်အပြည့်ရဲ့လက်နက်ကိုင်တပ်ဖွဲ့၏လက်တလောကရင်ပြည်နယ်အတွင်းဖာဘွန်ကော့ဂရိတ်ကြာအင်းစိတ်ကြီးဖျားသုံးစုမြောက်ရီမြို့နယ်ဒေသအတွင်းတွင်ကရင်မျိုးသားလွတ်မြောက်ရေးတပ်မတော်မဟာမိတ်ပူးပေါင်းတပ်များနှင့်အကြမ်းဖက်စစ်ကောင်စီတပ်ဖွဲ့များကြားပျောက်ကြားတိုက်ပွဲများနေ့စဉ်ဖြစ်ပွားမှုရှိနေကြောင်းစစ်ရေးနယ်မြေတာဝန်ရှိသူများကပြောသည်ကရင်ပြည်နယ်အတွင်းရှိအကြမ်းဖက်စစ်ကောင်စီမျိုးများတွင်အပြည့်ရဲ့ကရင်လက်နက်ကိုင်တပ်ဖွဲ့များကရင်နယ်ခြားဆောင်တပ်တပ်ဖွဲ့များကအကြမ်းဖက်စစ်ကောင်စီတပ်နှင့်ပူးပေါင်းကာမျိုးဝင်မျိုးထွက်နေရာများတွင်စစ်ရေးလုံခြုံရေးတိုးမြင့်ပူးပေါင်းဆောင်ရွက်မှုများပိုတိုးလှုပ်ဆောင်လာနေကြောင်းဒေသအတွင်းသတင်းရင်းမြစ်များကပြောသည်ဖန်တန်လွင်တရာမြိုင်ကလေးတိုးဂိတ်တောင်ကလေးထီလုံဂိတ်ဂျိုင်းတရာတာမညိအိမ်နုတိုးဂိတ်ကျုံတိုးရဲစခန်းခွေကိုတိုင်ကိတ်တောင်ကြာအင်းတရာနဘူးလန်းစုံထီလုံလန်းစုံတော်လန်းတရာမြဝရီတန်တရာမြဝရီရင်စစ်ကွင်းမြဝရီချစ်ကြည်ရေးတရာစသည့်နေရာများတွင်ကရင်နယ်ခြားဆောင်တပ်ဖွဲ့ပူပီဦးစီးသည့်တိုးတက်သောဗုဒ္ဓဘာသာကရင်မျိုးသားတက်မတော်ဒီ KBA တက်ဖွဲ့နှင့်ကရင်ငင်းချမ်းရေးကောင်စီတက်ဖွဲ့အချို့ကအကြမ်းဖက်စစ်ကောင်စီတက်နှင့်ပူးပေါင်းပြီးဂိတ်အထိုင်ချလုံခြုံရေးပို့တိုးလှုပ်ဆောင်လာခြင်းဖြစ်ကြောင်းဒေသခံများကပြောသည်လက်မှတ်ရေးထိုးထားသည့်တိုင်းရင်းသားလက်နက်ကိုင်အဖွဲ့အစည်းများ၏ကိုယ်စားလှယ်များနှင့်ညှိနှိုင်းရေးကော်မတီဥက္ကဋ္ဌဒုတိယဗိုလ်ချုပ်ကြီးထွန်းထွန်းနောင်ဤဆောင်သည့်ကော်မတီဝင်များဩဂုတ်23ရက်နေ့တွင်နေပြည်တော်မှတွေ့ဆုံခဲ့ပြီးရွေးကောက်ပွဲကျင်းပရေးနှင့်လုံခြုံရေးဆိုင်ရာကိစ္စများဆွေးနွေးခဲ့သည့်အဆိုပါဆွေးနွေးပွဲကိုတက်ရောက်ခဲ့သည့်လက်မှတ်ရေးထိုးထားသည့်တိုင်းရင်းသားလက်နက်ကိုင်အဖွဲ့အစည်းများ၏ကိုယ်စားလှယ်များမှဥက္ကွန်ဥက္ကာရခိုင်ပြည်လွတ်မြောက်ရေးပါတီ၏ဥက္ကဋ္ဌစောမြရာဇာလင်းဒီမိုကရေစီအကျိုးပြု DKBA ဗဟုဆက်ဆံရေးဌာနမှစောကျော်တန်းထေငင်းချမ်းရေးကောင်စီမှဗဟုအလုံးအမှုဆောင်ကော်မတီဝင်စောမောင်မောင်လာဟုဒီမိုကရက်တစ်အစည်းအရုံး၏ဒုတိယဥက္ကဋ္ဌကြာဘူးမွန်ပြည်တစ်ပါတီ၏ဗဟုအလုံးအမှုဆောင်ကော်မတီဝင်နိုင်အောင်မငေးနှင့်ပအိုမျိုးသားလွတ်မြောက်ရေးအဖွဲ့ချုပ်၏တွဲဖက်တွင်ရေးမှူးတခွန်မင်းသိန်းတို့ပါနိုင်ငံရေးပါတီအစုအဖွဲ့များလည်းပါတက်ရောက်ခဲ့သည်အဆိုပါဆွေးနွေးပွဲတွင်ရွေးကောက်ပွဲကိုအောင်မြင်စွာကျင်းပနိုင်ရေးအတွက်နိုင်ငံတည်ငြိမ်အေးချမ်းရေးကိုဦးစားပေးဆောင်ရွက်စီလိုသည့်အကြောင်းနှင့်တိုင်းရင်းသားလက်နက်ကင်ဒီတာများအတွင်ရွေးကောက်ပွဲများလိုအပ်သည့်ပူးပေါင်းမှုများဆောင်ရွက်ပေးနိုင်မည့်အခြေအနေများနှင့်ပတ်သက်ပြီးစစ်ကောင်စီ၏အမျိုးသားစည်းလုံးညီညွတ်ရေးနှင့်ငင်းချမ်းရေးဖော်ဆောင်မှုညှိနှိုင်းရေးကော်မတီဘက်မှတင်ပြဆွေးနွေးခဲ့သည်ဟုသိရသည်။ဒါ့အပြင်လက်ရှိဖြစ်ပေါ်နေသည့်လုံခြုံရေးဆိုင်ရာကိစ္စရပ်များကိုလည်းဆွေးနွေးခဲ့သည်ရခိုင်နှင့်ဘင်္ဂလားဒေ့ရှ်နယ်ဇက်ရှိမောင်တော်မျိုးသည့်ရခိုင်တပ်မတော် AA ၏ထိန်းချုပ်မှုအောက်သို့ရောက်ရှိတော်မူဖြစ်ကြောင်းရခိုင်တပ်မတော် AA ကဩဂုတ်လ24ရက်နေ့တွင်သတင်းထုတ်ပြန်လိုက်သည်မောင်တော်မျိုးသိန်းတိုက်ပွဲသည်နှစ်ပတ်ခန့်ကြာမြင့်ခဲ့ပြီးဖြစ်သည့်မောင်တော်မျိုးအတွင်ထန်စစ်ပြင်ဆင်ထားသောဖက်စစ်အကြမ်းဖက်စစ်ကောင်စီတပ်ဖွဲ့ဝင်များအကြမ်းဖက်စစ်ကောင်စီတင်နန်းဆင်းပြီးလက်နက်တပ်ဆင်ပေးထားသည့်မွတ်စလင်လက်နက်ကိုင်အဖွဲ့များအပြင်တပ်ဖွဲ့ဝင်များသည်ရခိုင်တပ်မတော် AA ၏ထိုးစစ်အောက်တွင်အထိအခိုက်အကြအဆုံးများနှင့်အတူထွက်ပြေးခြင်းလက်နက်ချအညံ့ခံခြင်းများကိုဇက်တိုက်ပြုလုပ်လာသောကြောင့်မောင်တော်မျိုးသည်ရခိုင်တပ်မတော် AA ၏အလုံးစုံထိန်းချုပ်မှုအောက်သို့ရောက်ရှိလာမည်မျိုးတမျိုးဖြစ်လာတော်မူဖြစ်သည့်ဟုထုတ်ပြန်ချက်တွင်ဖော်ပြထားသည်မောင်တော်မျိုးသိန်းတိုက်ပွဲအားစတင်ခဲ့တော်လဲမောင်တော်မျိုးပတ်ဝန်းကျင်ရှိစခန်းများအားတစ်ခုပြီးတစ်ခုသိမ်းပိုက်ရရှိရန်အတွက်ကြိုးပမ်းနေခဲ့သည်မှာ3လခန့်ကြာမြင့်ခဲ့ပြီဖြစ်သည်မောင်တော်မျိုးသိန်းတိုက်ပွဲစတင်ပြီးရက်ပေါင်း20ကြာအတောအတွင်းမောင်တော်မျိုးအတွင်းမှဖက်စစ်အကြမ်းဖက်စစ်ကောင်စီနှင့်အပေါင်းပါများ၏ခံစစ်နေရာများကိုတစ်ခုပြီးတစ်ခုသိမ်းပိုက်ရရှိထားပြီးဖြစ်ခဲ့သောအနေငယ်မြသာကြန့်ရှိသည့်ခံစစ်နေရာများအလုံးကိုတစ်ခုမကြန်ထိုးစစ်ဆင်တိုက်ခိုက်လျက်ရှိသည်
ทุกเจ้ามองดอมอยู่ติงใจเปลี่ยนมาสลับเปลี่ยนแทนในเจ็บผิดดีมองดอมอยู่กูเล่นลุยเองเดชานีวีผิดตัวพัศเสจันพัศเสกังสีอีอยู่มาตัวเจนใจมองดอมอยู่ด้วยสิลุนีเองสาวอุ้งยาอามีโชคพิเศษเจียมยาผิวโลบีใจเปลี่ยนมาด้วยมายาดีนี่แหละผิดทุกปีติงช่างเลี้ยสีนีวีผิดดี มองดูมิวเน่หนีวันเจเนียมีาดูทบีลุมยังเนติพัศเสกังสีจะเผยเวียนยันจันพัศเสกังสีจะเล่ามีาเนตจันพัศเสกังสีจะเล่ามีาเนตดูเสตตงสองปีสี่มีาและเนคเอมีาโกสัตย์ติงสี่มีาเกดีทบีไอเนเทเรนแต่ด้วยมิวเน่กันเลียสีโตเจนลีมังชวยเล่กุยวายซาสีโตเนียมีาเรเล่ได้เผยมีาสลับเปลี่ยนแทนเลียสีดี อีใจเปลี่ยนยามยานายยันตุบมาเจริสุปองกาเปลี่ยนเลคุขันเลียสีโตจักอินยามยานายที่ป้อนนี่โตใจเปลี่ยนยาดีเลยเดียบีเดียปูมูเปลี่ยนแทนเลียสีดียาขายเต็มรอเอดีและเจมิวมีอะไรมามองดอมิวเน่เจนลีมิวมีอะไรสิสกังสีอีน้าส่งและเจนสกันมีอะไรจะคู่มาเจนทูสิสินได้ใครก้าอภิเตติงไปยาอยู่ไหนยันจูบันเลียสีดีตอนนี้อาเพ่มองดอมิวเน่เจนลีมิวติงใจเปลี่ยนอาเซนเวนเลียสีดี ยังใครเดิมรอเอเนี่ยพี่ยังคิดเสียอีเหมือนจะตายยังใครเอเอดีตาด้วยและเจมิวมีอะไรกูมิวติงใจเปลี่ยนเสียงเลยยังมิมิรู้อ่ะคู่แข่งเนี่ยดียันตุสแคนนายกูสั่งเลี้ยงมองตัวมีพี่ดีใจถูกเชื่อใจเจมพัศเสกังสีเดือดด้วยฮะตุรุตสแคนได้ใครแข่งยาราจักยังตาปีดูเรนิทายาเจียวารีเรกูนิยอนยาวาและเนจีพิคแคมูเรจูโนนิวาเร ใจถูมิวเน่เพียงรู้กงเจียวาเร่เจ้าพัศเสกังสีเดลและเนจีพิคแคมูจังช่วยเรื่องลูกตาเรียบาวเวนที่ตาแข็งเชื่อตีสงบีชาวที่ใกล้เดียร์ยาชิเกวาเร่มุ่งยินเน่ใจถูมิวเน่ว่าจะกวนเจียวามาเจ้าพัศเสกังสีเดบิคไลเดและเนจีจีจ้าแล้วบอกกวนมูจังที่ตาแข็งลุงเอเดอูตีสงเกเรลูที่ตาแข็งลุงเน่โดนยี่เอียสุริทางานีตียาวาเร่โอ้กงเนี่ยเสรียนี่มันแน่กูนายเชิงแคมา ใจถูกเชื่อใจอาจารย์พัศเสกังสีเตยในยิงกูโตเลยยี่เอียสุปูวังเผยริกาและเนจีรีเน่ตัวยาวพิฆาตได้ใครเคระเอริพิเศษบีนาวอาจารย์พัศเสกังสีเดฮะว่าจะกวนตรงขวบมุขขโมสกุลขยุยเน่ข้างเจียวารีเบกูนนายนิวาอาจารย์และเนจีลูกสองเกวาร์เร่อาจารย์พัศเสกังสีเดและเนจีพิฆาตมุ่งตรงว่าจะกวนเจียวานีแต่เนเซนเน่เอเยมังเจียมีอังฮะ จีซาที่แมนบีที่อันนี้มาเป็นตีสงเกวาร์เร่ถ้าเป็นและเนจีจีจะเอาเป้าเกเรมุขขโมจีอย่ามาเลยที่ตาแข็งเรื่อยมุ่ยมิวทาร์เร่หน้าต้องกองที่แมนตีสงเกเรลุที่ตาแข็งเรื่อยเปรียบจะเอียดตียาวาร์เร่ปกุรานและประเดมยูเน่ยิงเงยว่านี้มาอาจารย์พัศเสกังสีเตย์เอียดตียาจอบาสิจาวเน่ยิ่งตัวกาวเวย์เต็มรูรูโอโกลาเนเซลียนี่มาแต่เว็บพิเคบี สิ่งต่างๆเสียอู่พันมิเกเรลุมิวตานิโยยิสุยาเอกาเวยวินจิทานากาเดินทุกเปียมาเร่เอริสจังกูที่น่าอังได้ใครนั่งเกราจังอาจารย์พัศเสกังสีจะตานเสจโจตีสงดลุตั้งแต่ละต้องเสกันกูเลยติงสียามิเกเรลุทุกเปียนจะมาพบยาวาเร่มิวตานิโยยิสุยากาเวยวินจิทานาฮะสิ่งต่างๆมีวันสมุยเน่ปกุยมาทุกพอยสิ่งสิ่งมันจะตายสิ่งเหล่าชามูเรลุเนบีที่ได้ใครมูฮะเอริสิ่งเหล่าชามูเรเดกาตะคุโลเลสุวาเร่ที่ทุกเปียนจะเน เอริสีเหล่าชามูรีเดกะตะคุโลเลสุวาเร่ที่ทุกเปียนจะเนปัตตะลุอาจารย์พัศเสกังสีเบกาโรจะทรงเดียต้องเปลี่ยนเปียวสุลารามตุยาดีบาบุอาจารย์พัศเสกังสีโอกระทำไม่เอาไงการโรโอโกลานเนเซตองเยนิกะปกุรายตองยูเอชิไซตองไม่ได้เสียงเยผู้เปียวสุเกราชีวาเร่ โอโกลาเนเซนเนยนิกาเลกิมยูเนวัติกันไตเนกันจีกงโอสุวันช่างยานิมาอาจารย์พัศเสกังสีเตเนกาเวย์จะเผยรีไตเวย์พิเคบีอาจารย์พัศเสกังสีเตกะชาวเทมเนติสงเกเรลุที่ตาแข็งริกาเปียววาเรกิมยูดาสิยงเกนยูทิ้งช่องเนมีพิเตปกุรายเชจันสตาวมีวันเดชาวมาอิงเรกะไตเวย์ด้วยสิเกเบเมและชิมาโรปกุรายนาวเชงกะและปันเดนโอโค มิลานเนี่ยพิมพ์อยู่ในป่าเวปกุยมาบอกมาว่าไต้เปรีสิลาเรลุที่ตาแข็งริเนกาเวย์จะเผยวินริกาเปียววาเร